ओम शांति। आसतु आज आलोचना करिबा बापदादा मिलनर सप्तम ग्रुप 2 फेब्रुआरी 2024 अव्यक्त बापदादा महावाक्य उपरे जार ओरिजिनल मूल्य 14/11/2002 मसीहार थिला। तार हेडिंग होछि ब्राह्मण जीवनर फाउंडेशन एवं सफलतार आधार निश्चय बुद्धि। सार कथा थिला बाबा आम भली समर्थ पिला मानकु देखिकी बहुत खुशी हेउछन्ति जे बाप समान हेबार समस्ते श्रेष्ठ पुरुषार्थ करिबारे लागि पड़िछन्ति। बाबा विशेष गोटिए कथा उपरे जोर देइछन्ति, ता हेउछि पसंद। पसंद कौन? बाबा कहउछन्ति पिला माने तुमे चेक करो, मु प्रभु पसंद, परिवार पसंद आज पर्यंत केते होइछि। पुणी बाबा कहउछन्ति ब्राह्मण जीवनर फाउंडेशन होछि निश्चय बुद्धि। जेउ संकल्प जेउ कार्य पछरे निश्चय रहिछि सेठी सफलता एवं विजय अवश्य रहिछि। जेउठी विजय अछि सेठी सफलता लुचिक रही थाए। सेथिपई कहा जाए सफलता ब्राह्मण जीवनर जन्मसिद्ध अधिकार अटे। सफलता आमर गଳାର हार अटे। पुणी बाबा कहउछन्ति सफलता स्वरूप आज पर्यंत तुमे पिला माने केते बनिच तार भी चेक करो। बाबा सार उपरे 4 गोटी निश्चय उपरे जोर देइछन्ति। ता हेउछि 1 बाबांको उपरे निश्चय, 2 निज उपरे निश्चय, 3 ड्रामा उपरे निश्चय एवं 4 परिवार उपरे निश्चय। परिवार कहले 2 गोटी परिवार, एक लौकिक परिवार आ गोटे होची अलौकिक परिवार। एठारे अलौकिक परिवार उपरे बाबा किछि महावाक्य कहचन्ति। चलंतु तेबे सेई 4 गोटी निश्चय उपरे आमे किछि आलोचना करिबा। प्रथम कथा हैला बाबा उपरे निश्चय। कहला देखि यदि बाबा को ऊपर निश्चय न था आमे कौन मधुबन आसते आउ बाबा सहित मिलन मनी था। जो मानकर बाबा ऊपर पूरा विश्वास थाए से हृदय रे सदा गोटे गीत बाजु थाए, मैं बाबा का, बाबा मेरा, अर्थात मु बाबांकर आ बाबा मोर। आउ आमर तो बाबा ऊपर विश्वास रहा से मैं दौड़ दौड़ी आसी मधुबन में पहुंच जाइछन्ति बाबा मिलन करने। किंतु बाबा बाबांकर आम ऊपर भी विश्वास रही से तो बाबा केते आशा एवं विश्वास रखी आम मान को निज कोलकु टाणी एवं निजर बनैछन्ति। द्वितीय कथा होछि निज ऊपर विश्वास। आज आम मान को जो ब्राह्मण जीवन मिली से ब्राह्मण जीवन अमूल्य जीवन, सुरक्षित जीवन, हमरी भली जीवन आउ काहाको मिले नहीं। सबुठारु श्रेष्ठ जीवन आमे माने संपन्न एवं संपूर्ण बनिबा पाई पुरुषार्थ करुछन्ति। आमको तो बनिबा को पड़िबो ना, आउ किए बनिबो? यही निश्चय मोते ही संपन्न और संपूर्ण बनिबार अछि, मोते ही सत्य जुग आनिबार अछि। आउ एहा हेउछि स्वयं स्वयं प्रति विश्वास।
ସ୍ୱୟଂ ପ୍ରତି ବିଶ୍ୱାସ ଅର୍ଥାତ୍ ସଦା ସଫଳତା ଏବଂ ସଦା ବିଜୟୀ। ପୁଣି ଦେଖିବା ତୃତୀୟ କଥା ହେଉଛି ଡ୍ରାମା ଉପରେ ନିଶ୍ଚୟ ବା ଡ୍ରାମା ଉପରେ ବିଶ୍ୱାସ। ଦେଖନ୍ତୁ, ସଫଳତା ଏବଂ ସମସ୍ୟା ଏହି ଦୁଇଟି ସଦା ଡ୍ରାମା ମଝିରେ ଆସିଥାଏ। ନିଶ୍ଚୟ ବୁଦ୍ଧି ଆତ୍ମା ମାନେ ସଦା ସମାଧାନ ସ୍ୱରୂପ ହୋଇ ସମସ୍ୟାକୁ ଗୋଟିଏ ସେକେଣ୍ଡରେ ପରିବର୍ତ୍ତନ କରିପାରିଥାନ୍ତି। ମାୟା ସବୁବେଳେ ସମସ୍ୟାକୁ ନେଇ ଆସିଥାଏ, କିନ୍ତୁ ଡ୍ରାମା ଉପରେ ନିଶ୍ଚୟ ବୁଦ୍ଧି ରଖିଥିବା ଆତ୍ମାମାନେ ସଦା ମାୟାକୁ ଚ୍ୟାଲେଞ୍ଜ ଦେଇଥାନ୍ତି ଆଉ ମାୟା ଉପରେ ବିଜୟ ପ୍ରାପ୍ତ କରିଥାନ୍ତି। ସଦା ମାୟା ଜିତ୍ ବନିଥାନ୍ତି। ମାୟା ଉପରେ ବିଜୟ ପ୍ରାପ୍ତ କରିବା ସେମାନଙ୍କ ପ୍ରତି ଯେମିତି ନଥିଂ ନ୍ୟୁ। ବାକି ରହିଲା ଚତୁର୍ଥ ବିଶ୍ୱାସ, ପରିବାର ଉପରେ ବିଶ୍ୱାସ। ଆମର ଦୁଇ ଗୋଟି ପରିବାର। ଆମେ ଲୌକିକ ପରିବାର ଭିତରେ ଥିଲେ, ବର୍ତ୍ତମାନ ଆଉ ଗୋଟିଏ ନୂଆ ପରିବାର ଆମକୁ ମିଳିଛି। ସିଏ ହେଉଛି ବାବାଙ୍କର ପରିବାର, ବ୍ରାହ୍ମଣ ପରିବାର। ଲୌକିକ ପରିବାର ଉପରେ ତ ବିଶ୍ୱାସ ସମସ୍ତଙ୍କର ରହିଛି, କିନ୍ତୁ ବ୍ରାହ୍ମଣ ପରିବାର ଉପରେ ବିଶ୍ୱାସ ରହିବା ନିହାତି ଜରୁରୀ। କାହିଁକି ନା ଏହି ବ୍ରାହ୍ମଣ ପରିବାର ସହିତ ଆମର 21 ଜନ୍ମର ସମ୍ବନ୍ଧ। ଆମେ ଯେବେଠୁ ବାବାଙ୍କର ହେଇଯାଇଛନ୍ତି ସେଇଦିନଠୁ ଏହି ବ୍ରାହ୍ମଣ ପରିବାର ଗୋଟିଏ ସୁନ୍ଦର ପରିବାର, ବଡ଼ ପରିବାର, ବଡ଼ ସଂଗଠନ ଆମକୁ ମିଳିଛି। ଏ ପରିବାର ବି ଶ୍ରେଷ୍ଠ ପରିବାର, ଈଶ୍ୱରୀୟ ପରିବାର। ତେଣୁ ଏ ପରିବାରକୁ ଛାଡ଼ି ଆମେ ବା ଆଉ କୁଆଡ଼େ ଯିବା? ଆରି ଭିତରେ ଆମେ ରହି ପୁରୁଷାର୍ଥ କରିବାକୁ ପଡ଼ିବ, ଦେବୀ ଦେବତା ବନିବାକୁ ପଡ଼ିବ। ସେଥିପାଇଁ ବାବା କହୁଛନ୍ତି ପ୍ରତ୍ୟେକଙ୍କର ସଂସ୍କାରକୁ ଜାଣି ନିର୍ମାଣ ଚିତ୍ତି ହୋଇ ପ୍ରତ୍ୟେକଙ୍କ ପ୍ରତି ଶୁଭଭାବନା ଏବଂ ଶୁଭକାମନା ଦେବା, ଏହା ହେଉଛି ପରିବାର ପ୍ରତି ନିଶ୍ଚୟ ବୁଦ୍ଧି ଆତ୍ମାମାନଙ୍କର ନିଶାନ। ଶେଷରେ ବାବା ସମସ୍ତଙ୍କୁ ବାପ ସମାନ ବନିବାର ଲକ୍ଷ୍ୟ ଦେଇଛନ୍ତି ଏବଂ ବାପ ସମାନ ବନିବା ପାଇଁ ହେଲେ ଦୁଇ ପ୍ରକାର ଡ୍ରିଲ୍ ଶିଖାଇଛନ୍ତି। ଗୋଟିଏ ହେଲା ନିରାକାରୀ ସ୍ଥିତି, ଆଉ ଗୋଟିଏ ହେଲା ଅବ୍ୟକ୍ତ ଫରିସ୍ତା ସ୍ଥିତି। ବାପ ସମାନ ବନିବା ପାଇଁ ହେଲେ ସେକେଣ୍ଡରେ ନିରାକାରୀ ସ୍ଥିତିରେ ସ୍ଥିତି ହେଇଯାଅ, ଆଉ କାର୍ଯ୍ୟ କରୁଥିବା ଭିତରେ ଫରିସ୍ତା ବନେଇକି କର୍ମ କର। ଫରିସ୍ତା ଅର୍ଥାତ୍ ଡବଲ ଲାଇଟ୍। ଫରିସ୍ତା ହୋଇ କାର୍ଯ୍ୟ କଲେ କେବେ ବି କର୍ମର ବୋଝ ଅନୁଭବ ହେବ ନାହିଁ ଏବଂ ଥକାବଟର ଅନୁଭବ ହେବ ନାହିଁ। ଏହି ଅଭ୍ୟାସ ପ୍ରାକ୍ଟିସ କଲେ ଆମେ ଶକ୍ତିଶାଳୀ ହୋଇପାରିବା, ସେବାରେ ସଫଳତାକୁ ପ୍ରାପ୍ତ କରିପାରିବା। ହଁ ଆଜ୍ଞା, ବାପ ଦାଦାଙ୍କର 2 ଫେବୃଆରୀ 2024ର ଯେଉଁ ଅବ୍ୟକ୍ତ ବାପ ଦାଦାଙ୍କର ମିଳନର ମହାବାକ୍ୟ ଥିଲା, ତାରି ଉପରୁ ଆପଣମାନଙ୍କ ସହିତ ଆମେ ଯେଉଁ ଚର୍ଚ୍ଚା କଲୁ, ଆମେ ସମସ୍ତେ ଧାରଣ କରିବା ଏହି ପ୍ରତିଜ୍ଞାର ସହିତ ଆଜିର ଚର୍ଚ୍ଚାକୁ। ତେବେ ଏଇଠି ରଖିବା। ଓମ୍ ଶାନ୍ତି।